ແຄະ ໝູແຄະ ໝູແຄະ ກະຕ່າຍໂຕໃຫຍ່. ນີ້ມັນງານທີ່ອະໄລ? ໂອ້ຍ ນົກ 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 ນົກ. ສະບາຍດີເນາະ ສະບາຍດີເບິດທຸກໆຄົນເນາະ. ມື້ນີ້ເນາະ ເຮົາກະພາແຂກໄປເລາະຕາມເຄີຍເນາະ. ມື້ນີ້ຈະຂ້າມໄປຝັ່ງໄທເນາະ ໄປອຸດອນ. ມື້ນີ້ກໍຂັບລົດເມຄືເກົ່າເຮົາເນາະ. ຕອນນີ້ກໍຢູ່ດ່ານ ກຳລັງມາຮອດດ່ານ. ຕອນນີ້ເວລາ 8 ໂມງເຄິ່ງ ມາຮອດດ່ານໄທລາວເນາະ ຂົວຂ້າມ. ຕອນນີ້ກໍກຳລັງເຮັດເອກະສານຂ້າມໄທໃຫ້ລູກຄ້າຢູ່ເນາະ. ດຽວໃຫ້ເບິ່ງບັນຍາກາດຢູ່ດ່ານເນາະ ກໍຄືຄື້ນຢູ່. ມື້ນີ້ເປັນມື້ວັນສຸກ ດຽວໃຫ້ເບິ່ງບັນຍາກາດ. ບັນຍາກາດກໍຊິປະມານນີ້ເນາະ ລົດຕູ້ກໍຫຼາຍມື້ນີ້ ກໍເພາະວ່າເຂົາເຈົ້າພາກັນເຂົ້າມາທ່ຽວ ເຂົາເຈົ້າພາກັນໄປທ່ຽວເນາະ ທ່ຽວໄທ. ແລ້ວມື້ນີ້ກໍໜ້າຈະມີຄົນໄທຂ້າມມາທ່ຽວລາວຫຼາຍ ເພາະວ່າມັນເປັນມື້ວັນຢຸດເນາະ ເສົາອາທິດ ເຂົາກໍມາທ່ຽວ ມາຂີ່ລົດໄຟລົດຫຍັງຫຼິ້ນເນາະ. ນີ້ບັນຍາກາດກໍຊິປະມານນີ້. ດຽວຂ້າມໄປຝັ່ງໄທກ່ອນເນາະ ເຈີກັນ. ຕອນນີ້ເຮົາກໍມາຮອດສາລາແກ້ວກູ່ເນາະ ເປັນສະຖານທີ່ທຳອິດທີ່ເຮົາມາຢູ່ອຸດອນ. ກະຊິບໍ່ມີຫຍັງເນາະ ຢູ່ນີ້ເຮົາກະ ບາງທີເຮົາກະບໍ່ເຂົ້າຊ້ຳ ເພາະວ່າກະບໍ່ມີຫຍັງອີ່ຫຼີເນາະ. ເປັນຄ້າຍໆຄືວັດຫຍັງເກາະຢູ່ບ້ານເຮົານະ ວັດຊຽງຂວັນນະ ຄ້າຍໆກັນເລີຍ ແຕ່ວ່າໃຫຍ່ກວ່າ ກວ້າງກວ່າ ແລ້ວກະຮູບປັ້ນຫຼາຍກວ່າເນາະ. ຕອນນີ້ເຮົາກໍຈະໄປຫາເຂົ້າຫ້ອງນ້ຳກ່ອນ. ດຽວເຮົາຈະໃຫ້ເບິ່ງບັນຍາກາດຮອບນອກຂອງສາລາແກ້ວກູ່ເນາະ ກັບວັດຊຽງຂວັນແຫຼະ ແຕ່ວ່າມີຮູບປັ້ນເນາະ ສູງໃຫຍ່ ເພິ່ນເຮັດ ເພິ່ນກໍ່ສ້າງ ຖືວ່າສູງໃຫຍ່ແຮງເນາະ. ມີໃນພຸ້ນ ມີແຕ່ສິ່ງກໍ່ສ້າງເນາະ. ດຽວເຮົາຈະເຂົ້າໄປໃນບໍ່ ບາງທີເບິ່ງກ່ອນ ຄັນບໍ່ເຂົ້າ ເພາະວ່າຢ້ານລູກຄ້າອອກມາກ່ອນ. ຕອນນີ້ເຮົາກະໄດ້ເຂົ້າມາທີ່ສາລາແກ້ວກູ່ເນາະ ແດດ ເຮົາມາເບິ່ງຮູບປັ້ນ ຄ້າຍໆກັບວັດຊຽງຂວັນເນາະ ແບບສະໄຕການສ້າງແບບດຽວກັນເລີຍເນາະ ແຕ່ວ່າບໍ່ຮູ້ປະຫວັດທີ່ແນ່ຊັດເນາະວ່າເປັນແນວໃດ ເພາະວ່າໄກຍ່າງກ່ອນເຮົາລະ. ເຮົາເປັນໄກຝຶກຫັດ ບໍ່ແມ່ນໄກສະເພາະ. ດຽວເຮົາຈະໃຫ້ເບິ່ງບັນດາຮູບປັ້ນເນາະ ແລ້ວກະສິລະປະຕ່າງໆເນາະ ອັນດຽວກັບວັດຊຽງຂວັນເລີຍ. ນີ້ກໍເປັນຮູບປັ້ນເນາະ ຈະຄ້າຍໆຄືຊຽງຂວັນເລີຍ ອັນດຽວກັນຫັ້ນແຫຼະ. ມີຮູບປັ້ນຫຼາຍ ຫາກແຕ່ວ່າເບິ່ງແລ້ວກໍກວ້າງກວ່າຊຽງຂວັນເນາະ ບ່ອນກວ້າງກວ່າ. ນີ້ຮູບປັ້ນຫຼາກຫຼາຍເລີຍ ໃຫຍ່ໆ ໃຫຍ່ໆ. ຕອນນີ້ທີມແຂກກໍຍ່າງເລາະເນາະ ກັບໄກມາຍ່າງເລາະສອງຄົນ ກັບປາໜູ ປາໂຕ ປາໂຕຂີ້ແຕກ ປາໜູຂີ້ແຕກພຸ້ນນີ້. ປັ້ນຫຼາຍ ຫຼາຍເລີຍລະ. ໂອ້ ສູງອີ່ຫຼີເນາະ ເພິ່ນເຮັດ 10 ຊັບສະໄຄຣບ. ອັນດຽວກັນເລີຍກັບຢູ່ວັດຊຽງຂວັນເນາະ ຮູບປັ້ນໂຕນີ້ ແບບດຽວກັນເລີຍ. ແດດດີຂະໜາດເນາະ. ຂາປັ້ນ ຂາປັ້ນ. ຕອນນີ້ຈະມີຫຍັງນີ້ ເຮັດຄັກເນາະ. ຕອນນີ້ເນາະ ປາໜູຈະຊື້ອາຫານເກືອປາເນາະ ເກືອປາທຳບຸນເນາະ. ໄອ້ມີຫຍັງອັນນີ້? ໂອ້ ນົກ. ເອົາໄປເຂົ້າໂຕນີ້ບໍ່? ເຂົ້າໂຕນີ້ໄປ ໄປເຂົ້າໂຕພຸ້ນ. ປັ້ນເນາະ ສິລະປະນີ້ແບບອັນດຽວກັນກັບວັດຊຽງຂວັນ. ກັບແລ້ວແມ່ ຊື້ນ້ຳມັນພ້ອມ. ຫຶ? ເອົາຂາຍກັບໄປຊື້ກັນກັນ. ໄປແລ່ນໄປຊື້ ຊື້ແລ້ວມາບ້ານນີ້ເດີ. ເສຍປາ ເສື້ອສົດໆງາມໆ. ຕອນນີ້ປ້າໜູກໍມາທຳບຸນເນາະ ເກືອປາ ເອົາຂະໜົມປັງມາເກືອປາ ປາມັນຍັງບໍ່ກິນ. ຄິດເບິ່ງ ພຸ້ນ ປາເຕັມຢູ່ພຸ້ນ ພຸ້ນ ເລາະຢູ່ອອດ ຢ້ານເກືອຄົນຫຼາຍ ປາໜູ 20 ບາດ ປາໜູວ່າ ມັນຄືບໍ່ກິນເນາະ ເກືອຄົນຫຼາຍວະ. ລົມລື່ນດີຢູ່. ຢູ່ທີ່ສາລາແກ້ວຄູກະຊິປະມານນີ້ເນາະ. ຕອນນີ້ເຮົາກະຊິເດີນທາງຕໍ່ໄປ ຫຍັງເກາະ ເຮືອນລຸງໂຫເນາະ ເຮືອນລຸງໂຫທີ່ລາວມາເຮັດເຮືອນຢູ່ຕອນທີ່ລາວມາລວບລວມກຳລັງພົນຢູ່ໄທເນາະ ແລ້ວລາວມາສ້າງເຮືອນຢູ່ນີ້. ແລ້ວເຮົາຈະໄປເບິ່ງ ກໍມີເຄື່ອງໃຊ້ຂອງສອຍລາວແຫຼະໃນເຮືອນນັ້ນນະ ກໍມີບ້ອງນຳເນາະ ລຸງໂຫສູບບ້ອງ. ສິລະປະຕ່າງໆ ກໍປະມານນີ້ເນາະ. ໄປ ເຈີກັນເຮືອນລຸງໂຫ. ຕອນນີ້ເຮົາກະໄດ້ມາຮອດ ເປັນເຮືອນບັກໂຫເນາະ ເປັນເຮືອນບັກໂຫຈິມິນ ຢູ່ອຸດອນທານີເນາະ. ເຮືອນທີ່ເຮົາເຫັນຢູ່ຫັ້ນກະແມ່ນເຮືອນເພິ່ນເນາະ ທີ່ເຄີຍອາໄສຢູ່. ບ່ອນນີ້ເຂົາຈະເຮັດເປັນພິພິທະພັນ ຫໍພິພິທະພັນເນາະ ເພື່ອວາງສະແດງ ແລ້ວກະມີເລື່ອງລາວຂອງເພິ່ນເນາະ ຢູ່ໃນນັ້ນເນາະ. ດຽວເຮົາຈະພາໄປເບິ່ງເຮືອນຂອງລຸງໂຫຕອນເພິ່ນຢູ່ເນາະ ສະໄໝທີ່ເພິ່ນມາ ຊິວ່າໃຈວ່າ ສະໄໝທີ່ເພິ່ນມາ ຕັ້ງແຕ່ສະໄໝສົງຄາມເນາະ ຕອນສົງຄາມຕໍ່ສູ້ຕ້ານພວກລ່າເມືອງຂຶ້ນເນາະ ແລະເພິ່ນມາ ເຂົາເອີ້ນວ່າ ຄັນວ່າປັດຈຸບັນນີ້ ສັບພາສາເຮົາກໍແມ່ນມາກົບດານເນາະ ແລ້ວກໍມາຫາພັກພວກເນາະ ຢູ່ທີ່ອຸດອນເນາະ ເພາະວ່າເພິ່ນໄດ້ຍິນວ່າຢູ່ອຸດອນນີ້ກໍມີເປັນຄົນຫວຽດກຽວເນາະ ຄົນເຊື້ອສາຍຫວຽດແຫຼະ ມາຢູ່ ອົບພະຍົບມາຢູ່ຫຼາຍແຫຼະ ແລະເພິ່ນຕ້ອງການທີ່ຈະແບບວ່າການຊ່ວຍເຫຼືອເນາະ ຈາກຄົນຫວຽດຫັ້ນແຫຼະ ແລ້ວເພິ່ນກໍໄດ້ມາເນາະ ມາຢູ່ທີ່ນີ້ເນາະ ມາຢູ່ອຸດອນເນາະ. ເພິ່ນກໍໄປຫຼາຍບ່ອນດອກທົ່ວປະເທດໄທ ເພາະວ່າເພິ່ນສາມາດເວົ້າພາສາໄທໄດ້ເນາະ. ແລະນີ້ກໍເປັນຫ້ອງສອນເນາະ ຫ້ອງສອນພາສາຫວຽດ ເພາະວ່າລາວເຂົ້າມາໃນນາມຂອງຄູເນາະ ຄູສອນພາສາ ແລະລາວກໍມາສອນພາສາເດັກນ້ອຍເນາະ ຢູ່ນີ້ ແລະລາວກໍເປັນຫ້ອງຢູ່ຂອງລາວກໍມີເປັນຈັ່ງຊີ້ເລີຍເນາະ ເປັນຫ້ອງ ເປັນຕຽງ ຕຽງນອນຂອງລາວຕົວນັ້ນ. ອັນນີ້ແມ່ນບ່ອນໂຕະອ່ານໜັງສື ແລ້ວກໍມີ ຕົວນີ້ແມ່ນເປັນຕຽງເນາະ ທີ່ເພິ່ນໃຊ້ໃນການແບບວ່າກິນເຂົ້າ ຫຼືວ່ານອນເພນເນາະ. ແລະທາງຫຼັງມາກໍຈະເປັນຫ້ອງ ມີຫ້ອງນ້ຳ ແລ້ວກໍມີເປັນເຮືອນຄົວເນາະ ເຮືອນຄົວກໍຈະມີອຸປະກອນຕ່າງໆເນາະ ນີ້ ມີບັ້ງ ມີບັ້ງຄືເຮົາເວົ້າເລີຍເນາະ ນີ້ມັນບັ້ງເນາະ ແລ້ວກໍມີຕະກຽງ ມີອີ່ຫຍັງຂອງເພິ່ນລະ ຕາມພາສາໄວລຸ້ນສະໄໝແຕ່ກີ້ວ່າຊັ້ນຊະ. ອັນນີ້ແມ່ນຫ້ອງຄົວເພິ່ນເນາະ ຍັງມີໝໍ້ ມີພວກຖ້ວຍພວກຊາມຂອງສະໄໝເພິ່ນຍັງໃຊ້ເນາະ ແລະນີ້ກໍເປັນແບບອ້ອມແອ້ມນີ້ ເພິ່ນກໍຈະລ້ຽງເປັນພວກໝູພວກໄກ່ເນາະ ເຕັມຢູ່ນັ້ນນະ ແລະເພິ່ນກໍອາໄສຢູ່ນີ້ກໍປີປາຍພຸ້ນນະ ປີປາຍບໍ ຫຼືອັນນີ້ແຫຼະ ເຮົາກໍບໍ່ຈື່ປານໃດເນາະ ເພາະວ່າເຮົາມາແລ້ວ ມື້ນີ້ບໍ່ມີໄກ ມື້ນີ້ ອັນບໍ່ໄດ້ນັດມາມ້ຽນເນາະ ເປັນເຮືອນແບບນີ້ເລີຍ ນີ້ເນາະ ແລ້ວວ່ານີ້ກໍຈະມີເປັນແບບເລົ້າເຂົ້າເນາະ ເລົ້າເຂົ້າຂອງລາວ ດຽວນີ້ກໍເປັນແບບຫຍັງໄປລະ ເຂົາເຮັດ ມີບ່ອນລ້ຽງເປັດລ້ຽງໄກ່ ເຂົາກໍປູກ ອັນນາຍົກຄົນປັດຈຸບັນຂອງຫວຽດນາມກໍໄດ້ມາຢ້ຽມຢາມແລ້ວເນາະ ມື້ນັ້ນກໍເພິ່ນກໍມາ ແລ້ວມາປູກກົກໄມ້ອີກກົກໜຶ່ງ. ເຈົ້າເນາະ ສຳລັບຢູ່ຫໍພິພິທະພັນລຸງໂຫເນາະ ກໍຊິມີປະມານນີ້. ຕອນນີ້ດຽວເຮົາຈະພາແຂກໄປຮັບປະທານອາຫານເນາະ ຢູ່ທີ່ເຊັນທຣັນເນາະ. ໜ້າຈະເປັນຂຶ້ນຊັ້ນເທິງເນາະ ໄປກິນພວກກະ MK ຫຍັງປະມານນັ້ນແຫຼະ. ຂີ້ແຕກ ໝາຍັງຫຼາຍຄືເກົ່າຢູ່ ຢູ່ນີ້ ມາຈັກເທື່ອກໍມີແຕ່ໝາເພິ່ນເອົາມາລ້ຽງໄວ້. ດຽວໄປເຈີກັນເນາະ ເຊັນທຣັນ. ຕອນນີ້ເຮົາກໍເຂົ້າມາກິນ MK ກິນ MK ກິນ MK MK ເປົ່າ ນັ່ງຖ້າເຂົາເຈົ້າເອົາອາຫານມາກິນເນາະ ແຂກກະກິນທັງຂ້າງ. ຕອນນີ້ເຮົາກໍຖ້າອາຫານຢູ່ ດຽວອາຫານມາເຮົາຈະຖ່າຍເບິ່ງ. ນີ້ມາເບິ່ງກະຕ່າຍ ໜ້າຮັກ ບໍ່ມີໝາເນາະ. ເບິ່ງໝາກ່ອນ ອຸ້ຍ ໝາ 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 ອຸ້ຍ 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 ມາພີ້ ມາພີ້ດູ ເອວີເທບກາວນີ້ນະ. ຕົວນັ້ນ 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 ບູລີ ບູລີ ຕົວນີ້ ຄໍກີ້ ຄໍກີ້ ໜ້າຮັກ. ພຸດເດີ້ນໃຊ່ໄໝ? ໃຊ່ຄ່ະ ຕອນນີ້ປະມານເທົ່າໄຫຼ່? ພຸດເດີ້ນເທົ່າໄຫຼ່? ພຸດເດີ້ນ 18,000. ຕົວນ້ອງນີ້ມັນອະໄລ? ຕົວບູລດັອກອະ ບູລີ ຕົວເທົ່າໄຫຼ່? 40,000. ບູລີທັງສາມຕົວເລີຍ. ໃຊ່ ໃຊ່ຄ່ະ. ໄມ່ເກີນ 2 ເດືອນຄັບ. ແກະເລີຍ. ຫື? ແກະເລີຍ. ແໝ ຕົວແກະ ໜ້າຮັກ. ອູດອີກ. ເອົາ ອຸ້ຍ ຊິວກີ້ ຊິວກີ້ ໄກ່ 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 ໄກ່ໂປ ໄກ່ ຕົວນັ້ນໂປແລນນະ ແລ້ວຊິວກີ້. ໂອ້ຍ ແຮມສເຕີ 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 ອູດ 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 ສວນສັດ ສວນສັດດີໆນີ້ ມາຕັ້ງຢູ່ໃຈກາງເຊັນທຣັນພລາຊາເນາະ. ໂອ້ ແກະນີ້ຕົວຫຍັງ? ຕົວນີ້ບໍ່ ອັນນະ ເຂົາເອີ້ນວ່າອີ່ຫຍັງເກາະ ໂຕອີ່ຫຍັງ ອັນນະ ຫຍັງລະ ກູລືມຊື່ແລ້ວ ມັນມີແຄະໆ ຮິບໂປ ຮິບໂປແຄະ ຮິບໂປ. ຂອງນີ້ ນີ້ນົກແກ້ວ ຮິບໂປ ຮິບໂປ ໂອ້ ໂຕເหี้ຍ ມັນນອນ. ອີໂກ້ ອີໂກ້ ຫຼັງຈາກທີ່ໄປເລາະມາເປີໆເນາະ ກະກັບມາຮອດລາວເປັນທີ່ຮຽບຮ້ອຍ. ໄປຊື້ບໍ່ໄດ້ຫຍັງຫຼາຍເນາະ ກະໄດ້ແຕ່ໂດນັດ ໂດນັດເນາະ. ຕອນນີ້ເຮົາກັບມາຢູ່ຝັ່ງລາວແລ້ວເນາະ ກຳລັງໄປເຮັດໜັງສືເຂົ້າເມືອງເນາະ ກັບເຂົ້າເມືອງ. ສຳລັບຄລິບນີ້ກໍບໍ່ມີຫຍັງຫຼາຍເນາະ ທ່ຽວໆເລັກໆນ້ອຍໆເນາະ. ມື້ອື່ນກໍສົ່ງເຂົາຂຶ້ນລົດໄຟກະໄປຫຼວງພະບາງ ແຕ່ວ່າເຮົາຈະບໍ່ໄປເນາະມື້ອື່ນ ເຮົາຕິດພາລະກິດ ເຮົາກໍໄປອຸດອນຄືເກົ່າແຫຼະມື້ອື່ນ. ສຳລັບມື້ນີ້ກໍບໍ່ມີຫຍັງເນາະ ເຈີກັນໃໝ່ຄລິບໜ້າ ສະບາຍດີ ບາຍບາຍ.